ຈັອບງານກໍ່ສ້າງເນາະ. ບໍ່ທັນໄດ້ແລ້ວດອກ ງານກໍ່ສ້າງຈັອບນີ້ນະ. ອັນນີ້ກໍປູພື້ນເຫຼັກນະ ປູພື້ນເຫຼັກ ກໍຈະເທຄອນກຣີດ ແລ້ວກໍເຮັດບໍ່ພັກຕົງພຸ້ນ. ຕາມທີ່ຈິງ ຖ້າເຮົາເຮັດນີ້ ຄົນໄທເຮັດ ຫຼືວ່າງານເມືອງໄທເຮັດ ກໍຄືວາງບໍ່ພັກທຸກ 10 ເມດ ຫຼືວ່າ 20 ເມດນະ. ແຕ່ວ່າອັນນີ້ມັນແລ້ວແຕ່ໜ້າງານເນາະ ເພິ່ນຈະເອົາເທໝ່ອງນີ້ໃຫ້ສະເໝີກັນ ເພາະວ່າຕົງນີ້ເປັນແອ່ງ ເປັນຮ່ອງນ້ຳໄປນະ ໄປເຮັດບໍ່ພັກໝ່ອງພຸ້ນເທື່ອດຽວ ແລ້ວກໍເທໃຫ້ມັນສະເໝີພື້ນ ພື້ນບົນພຸ້ນ ມັນຕ່າງລະດັບຢູ່ ກະວ່າໃຫ້ມັນສະເໝີ ໃຫ້ມັນ ນ້ຳມັນຈະຢູ່ຝັ່ງພຸ້ນນະ ເອົານ້ຳທາງເທິງພຸ້ນລົງ ໄຫຼລົງມາປຶບ ແລ້ວໄປລົງບໍ່ພັກ. ຄັນເປັນຜົມນີ້ ຜົມຈະວາງບໍ່ພັກທຸກໆ 20 ເມດກໍໄດ້ ຫຼືວ່າທຸກ 20 ເມດກໍໄດ້ ຫຼືທຸກໆ 10 ເມດກໍໄດ້ ຫຼື 15 ເມດກໍໄດ້ນະ ວາງມາຮອດກາງໆພີ້ ຊ່ວງກາງໆໜ້າງານພີ້ນະ. ກໍຂຶ້ນຢູ່ນຳງານ ສະເໜີລາຄາງານເຂົາລະຫວາ ຜົມຄິດວ່າເປັນຊັ້ນລະນະ. ຖ້າລາຄາງານສູງມັນກໍເຮັດໄດ້ນະ ເຮັດທຸກໆ 10 ເມດກໍໄດ້ ຫຼືວ່າທຸກໆ 15 ເມດກໍໄດ້ ບໍ່ພັກນະ. ໂອເຄ ຕາມນີ້ລະ ອັບເດດໃຫ້ເບິ່ງ.